በስመ አብ ወወልድ ወመንፈስ ቅዱስ አሐዱ አምላክ። ድርሳን ዘቅዱስ ኡራኤል ሊቀ መላእክት ዘይትነበብ አመ 23 ለወርኃ ታኅሣሥ። ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። ወእምድኅረ ዝንቱ ተንሣእነ ወሖርነ እምይእቲ ገዳም እንዘ ንጸዐን ዲበ ሰረገላ ብርሃን ወቦእነ ውስተ ድንጋጋ ለይእቲ ባሕረ ጣና። ወተቀበሉነ በፍሥሐ ሰብአ ይእቲ ደሴት ለባብ ወይቤሉ እምአይቴ መጽኡ እሙንቱ አናግድ እለ ይመስሉ ደቂቀ ነገሥት፣ ንዑ ንስአሎሙ ወንጠይቆሙ እምኀበ አይቴ ሀገር ከመ መጽኡ ኀቤነ። መጽኡ ወቀርቡ ኀቤነ ወይቤሉነ አይቴ ሀገርክሙ አኀዊነ አናግድ ዐቢያን። ወአውሥአ ዮሴፍ ወይቤሎሙ ንሕነ ሰብአ ገሊላ እምኢየሩሳሌም ዘመጻእነ ከመ ንርአይ ግብሮ ለእግዚአብሔር ዘፈጠረ ሰማያተ ወምድረ በኃይለ ጥበቡ መንክር። ወእምዝ አውሥኡነ እሉ ሰብአ ዛቲ ሀገር ዘተወከፉነ ወይቤሉ ሶቤሃ ንዑ ተጸዐኑ ዲበ ተከተምነ ከመ ንሑር ኀበ እግዚእነ መኰንነ እሎን ደሴታተ እስመ ያፈቅሮሙ ለሰብአ ኢየሩሳሌም እለ ይመጽኡ ውስተ ሀገርነ። ወኮነ ዘርአ ሙላዱ እምነገሥተ ይሁዳ ዘገሊላ። ወሶቤሃ ተንሣእነ ወዐረግነ ዲበ ተከተሞሙ ወሖርነ ምስሌሆሙ። ወበጻሕነ ውስተ ደሴተ ባሕር ዘጻና ወነገርዎ ለእግዚኦሙ ምጽአተነ እሉ ሰብአ ኄራን። ወተንሥአ ፍጡነ ወመጽአ ኀቤነ ወተቀበሉነ በፍሥሐ ወሰላም። ወእምድኅረ ዝንቱ ወሀበነ ማኅደረ ለባሕቲትነ ውስተ ደሴታ ለባሕር ወይቤለነ እምአይቴ መጻእክሙ አጋእዝትየ። ወአውሥአ ዮሴፍ ወይቤሎ ካዕበ እምሀገረ ገሊላ ዘኢየሩሳሌም። ወእምዝ ተንሥአ መኰንን ዘሀገረ ጻና ወይቤ አንትሙኑ ዘሐየይክሙ እምንጉሠ ይሁዳ ቀታሌ ንጹሐን ሕፃናት። ወሶበ ሰማዕኩ ዘንተ ነገረ እምአፈ ውእቱ መኰንን ስመ ሄሮድስ ንጉሠ ይሁዳ ደንገጽኩ ወርዕድኩ ወኮንኩ ከመ በድን ወስእንኩ ተናግሮ እስመ መሰለኒ ወዓሊ ሄሮድስ ዘየኀሥሥ ይቅትሎ ለወልድየ። ወሶበ ርእየ ድንጋጼየ ውእቱ መኰንን ተንሥአ ዓዲ እመንበሩ ወሰገደ በገጹ ቅድሜየ ወይቤ ኢትደንግጺ ኦ እግዝእትየ በእንተ ዘጠየቅኪ ሀገረኪ እስመ ናሁ በዛቲ ሌሊት አብሰረኒ መልአከ እግዚአብሔር ዜና ስደትኪ እምሄሮድስ ወምጽአትኪ ኀቤየ እንዘ ሀሎኩ በጸሎት በእንተ ሕማሙ ለወልድየ ከመ ይፈውሶ አምላኪየ ዐቃቤ ጸሎቱ ለዳዊት ነቢይ። ወእንዘ እጼሊ መዝሙረ ዳዊት በጻሕኩ ኀበ ዘይብል ንሣእ ኃይለከ ወነዓ አድኅነነ አምላከ ኃያላን ርድአነ። ወሶቤሃ መጽአ ኀቤየ ብእሲ ቀይሕ እኅዞ በትረ ዘቦ በገበዋቲሁ አክናፍ ከመ ርግብ ጸዓዳ። ወይቤለኒ ሰላም ለከ ኦ ብእሲ ኅሩይ እስራኤላዊ። ወይቤ መጽአ ኀቤከ ኃይሉ ወጥበቡ ለእግዚአብሔር አምላክነ ወመድኃኒቶሙ ለእስራኤል ከዊኖ ሕፃን ወተሐዚሎ በዘባነ ወለቱ ለዳዊት ንጉሥ ከመ ያድኅኖሙ ለነገደ እስራኤል። ወለወልድኪኒ ሕሙም ወትትቄደስ በአንሶሶተ እግረ እሙ ሀገረ ኢትዮጵያ አግዓዚት። ወይእቲ ጐየት እምገጸ ሄሮድስ በይነ ዘየኀሥሣ ምስለ ወልዳ በእንተ ቅንዓተ መንግሥቱ ኃላፊት እምነግህ እስከ ዕርበተ ፀሐይ ወበሳኒታሁ ኵሎ ጊዜ። ወሶበ ነገረኒ ዘንተ ነገረ ወደቅኩ ዲበ ባሕር ድንጋጼ በግርማ ድምፁ ግሩም። ወአንሥአኒ ውእቱ ፍጡነ እምውስተ ባሕር በክነፊሁ አቀመኒ በእገርየ ወይቤለኒ ኢትፍራህ እስመ አነ መልአክ ዘእግዚአብሔር ኡራኤል አሐዱ እምሊቃነ መላእክት ተፈነውኩ ኀቤከ በእንተ ዝ ሕፃን እምኀበ አምላክነ ወአንብሮ ምስሌከ እስከ ፈቀደ እግዚአብሔር መይጠቶ ውስተ ሀገረ ኢየሩሳሌም። ወወልድከኒ ይድኅን እምነ ሕማሙ እኩይ። ወሶቤሃ እንዘ ይነግረነ ዘንተ ነገረ መጽኡ መላእክተ ብርሃን ወዐገትዋ ለባሕረ ጻና በሰይፈ እሳት ወጐዩ አጋንንት ዘባሕር ወተባደርዎሙ መባርቅት ወአስጠምዎሙ ውስተ ቀላየ ይእቲ ባሕር ወወረዱ ውስተ ሲኦል። ወውእቱኒ ወልደ መኰንን ሐይወ እምደዌሁ። ወንሕነኒ ነበርነ 3 አውራኀ ወ10 ዕለተ ውስተ ይእቲ ደሴት። ወአመ 18 ለወርኃ ጥር እምድኅረ በአትነ ውስተ ይእቲ ባሕር መጽአ ኡራኤል መልአክ ወአብሰረኒ ከመ ሞተ ሄሮድስ ወይቤለኒ ተንሥኢ እግዝእትየ ከመ ንሑር ሀገርኪ ናዝሬት ወተጽዐኒ ዲበ ሰረገላ ብርሃን መልዕልተ ደመና ዘሀሎ። ወአሜሃ መጽአ ውእቱ መኰንን እንዘ ንትነሣእ ወነሐውር እምይእቲ ባሕር ወይቤ አይቴ ተሐውሩ አጋእዝትየ ወለምንት ተንሣእክሙ ለሐዊር እምዛቲ መካን ወሚመ እኩየ ገበርኩ ላዕሌክሙ። ወሶበ ዘንተ ይትናገረነ መጽአ መልአከ እግዚአብሔር ኡራኤል አሐዱ እምሊቃናት ወይቤሎ ወአኮ አንተ ዘገበርከ እኩየ ላዕሌሆሙ በእንተዝ ይትመየጡ ውስተ ሀገሮሙ ገሊላ በይነ ሞቱ ለሄሮድስ ዘገብረ እኩየ ላዕሌሆሙ። ወሶበ ሰምዐ ዘንተ ነገረ እምአፈ ኡራኤል መልአክ በከየ ወአስቆቀወ ጥቀ ውእቱ መኰንን። ወሶበ ሰምዑ ሰብአ ይእቲ ሀገር ወደሴተ ባሕር ቃለ በከዩ ለውእቱ መኰንን ወይቤልዎ ምንተ ያበክየከ ወምንተ ኮንከ ኦ እግዚእነ። ወአውሥአ መኰንን ወይቤሎሙ ምንተ ይበቍዐክሙ ለእመ ነገርኩክሙ ሐዘንየ ኵሎ ዘረከበኒ ዮም። ባሕቱ ይኄይሰኒ መዊት እምተፈልጠቶሙ ለእሉ ሰብእ በኃጢአትየ ኀደጉኒ እንዘ አሐውር ሀገሮሙ። ወእንዘ ዘንተ ይትናገር ውእቱ መኰንን አሜሃ ቀጸበ ደመና ወልድየ እንዘ ሀሎ በዘባነ ሰሎሜ ወይቤለኒ ኡራኤል መልአክ ንዒ ተጸዐኒ እግዝእትየ መልዕልተ ደመና ወአዕረገኒ ዲበ ሰረገላ ዘብርሃን ወአቆመኒ ውስተ አየር ሰማይ እንዘ ይኔጽሩነ ሰብአ ይእቲ ሀገር። ወሶቤሃ ጸርሑ በዐቢይ ቃል እንዘ ይብሉ እግዚኦ መሐረነ አምላክነ ወአርአየነ ለአግብርቲከ ነገረ እሉ ሰብእ ዘነበሩ ምስሌነ በተአንግዶ። ወሶቤሃ ጸርሐ ኡራኤል መልአክ እንዘ ይብል አስተርአየ ብርሃን ውስተ ሀገሪክሙ ወሐካ ክብሮሙ ለእስራኤል ከመ ያብርህ ለእለ ይነብሩ ውስተ ጽልመት ወዐረተ ሞት ወተባረከት ሀገርክሙ በደችት እግራ ለእሙ ቅድስት። ወአሜሃ የብሑ በነገረ ብሔሮሙ እንዘ ይብሉ ሃሌ ሉያ ተሣሃልከ እግዚኦ ምድርከ ዮም አስተርአየ ብርሃን ውስተ ምድርነ ለእለ ንነብር ውስተ ጽልመት ወጽላሎተ ሞት ክብረ ሞገሶሙ ለእስራኤል። ወሀገሪትነ ጻዕደወት በዋካ ስኖሙ ከመ ጽጌ ገዳም በፍሥሐ ወሰላም አርአያ ሕንጻሃ ለኢየሩሳሌም ርስተ አቡነ አብርሃም ዘይውኅዝ እምኔሃ ፈልፈለ ሕይወት ወሰላም። አተወ ውስተ ብሔሮሙ እንዘ ይሔልዩ ወይትዋነዩ ከመዝ። ወንሕነኒ ነበርነ ዲበ ሰረገላ ብርሃን ማእከለ አየር ታሕተ ጠፈረ ሰማይ ቀዊመነ በደመና ነጸርናሆሙ እስከ የአትዉ ሰብአ ሀገር ዘብሔረ ጻና። ወሶበ ኮነ ጊዜ 6 ሰዓት በይእቲ ዕለት ይቤ ወልድየ ካዕበ ነጽሪ ውስተ ኵሎን አህጉራት ዘኢትዮጵያ ወኵሉ አድባራቲሃ ዘውሀብኩኪ ዐሥራተ ለተዝካረ ስምኪ ዘይከውን። ወነጸርኩ በታሕቴነ መንገለ ምዕራብ አርባዕተ አድባራተ ወውስተ ውእቱኒ ዛ ይእቲ ሀገር ዘይብልዋ ጎጃም። ወይቤለኒ በደኃሪ መዋዕል የአምኑ ቀዳሚ ትስብእትየ እምኔኪ ከመ ወለድኪኒ በድንግልና እንበለ ዘርአ ብእሲ። ወውስተ ዛቲ ሀገር ሀለዉ ብዙኃን ቅዱሳን እንዘ ኢይሬእዩኒ የአምኑኒ። ወኵሎሙ ሰብአ ኢትዮጵያ እሙንቱ የአምኑ በስብከተ ወንጌልየ። ወእሎንቱ አህጉራት ይሴብሓ ስመኪ እስከ ኅልቀተ ዓለም ወይነብሩ ውስቴቶን ተንበላት ዘእንበለ ክርስቲያን እለ የአምኑ በትስብእትየ እምኔኪ። ወርኢኩ ካዕበ በጸጋምነ ሀገረ ብርህት ወፍሥሕት ወመርሕብኒ ሠናይ። ወእቤሎ ለወልድየ መኑ ይብልዋ ለዛቲ ሀገር ዘሀለወት አንጻረ ጸጋምነ መንገለ ምዕራብ? ወአውሥአ ወልድየ ወይቤለኒ ሚጢ አዕይንተኪ መንገለ ደቡብ ወነጽሪ ኀበ ምሥራቅ ከመ እርእየኪ ይእቲ ሀገር ዘተአበልክኒ። ወይእተ አሚረ ተመየጥኩ መንገለ ምሥራቅ ወአውሥአኒ ወይቤለኒ ውእቱ ሀገር ዘትኔጽሪዮ ይትበሃል ምድረ ሸዋ። ወነጽሪ ኀበ ውእቱ ሀገረ ሸዋ ፈለገ ዐቢየ ዘይወርድ እምሀገረ ሊባኖስ ማይ ተክዕወ በታሕተ ክልኤቱ አድባራት ዐቢያን ውስተ ምድር ብሔረ ቈላ ዘምሥራቀ ፀሐይ ዘእምኔሆን መካን እስከ ታሕተ ክልኤቱ አድባራት ይትበሃል ሀገረ ሶዳ ወድ ወራ ሞካ ኬሊሎ ምግሂ ወሰሎሜ። ወእምክልኤቱ አድባራት ይትረአይ በላዕሌሆሙ ሀገር ስፉሕ መርሕባ ይትበሃል በሐውርት መርሕቦሙ እምሊባኖስ ቀዳሚ ሀገር መንገል ዘሀለወ እስከ ምድረ ቈላ ምድረ ከተታ ወመጉራ ምድረ ሸዋ ሜዳኒ ወጉዳ ከላትኒ ወስርማት ምድረ ከሌና ሀገር መልዛ ወመርሃ ቤቴ። ወምሥራቀ ፀሐይኒ ይትበሃል ሀገረ ኤፋት ወኤፍራት ወአስወት ወጨርጨር እስከ ፍረ ህንደኬ ወሆሩ ምድረ ጸራውያን። ወእምኔሁ ላዕለ ደቡብ መንገለ ምዕራብ እስከ ጽንፈ ምድር ይትበሃል ሀገረ ጉራጌ ወከነቤታ እምውህር ሀገር ዥንዥራ። ወየማና ዘሀሎ ሀገር መንገለ ሰሜን እስከ ፈለግ ተከዘ ዐደውነ ቦቱ እምሀገረ አግዓዚት። ወምሥራቀ ፀሐይኒ ቀዲሙ እምሀገረ ኤፍራታ እኂዛ እምሀገረ ሊባኖስ ዘይወርድ መንገለ ሀገር ህንደኬ ማያትኒ ይትበሃል አሐዱ ሀገር ዘውእቱ አሐዱ ሀገር አርሰባ ወከልኡ ምድረ ቆራ ሀገረ አሞር ወከለባት ወጎራ። ወምሥራቀ ፀሐይ እስከ ነዐረብ ይትበሃል ባሕረ ፄው ወማእከሌሃ ሀገረ ውኃ ወላስታ ወአገው ወምድሬ ወአምሐራ። ወዝየኒ ሀገር ዘሀሎ ታሕቴነ ምድረ ጎጃም ወምዕራብሂ ሀገረ ዓረብ ወጉንጅር እስከ ባሕረ እስክንድርያ ዓረባዊ። ስምዒ ኦ ማርያም እምየ ዘንተ ኵሎ ወሀብኩኪ አድባረ ኢትዮጵያ ዐሥራተ ይኩንኪ በእንተ ዘረከበኪ ምስሌየ መከራ ወምንዳቤ ውስተ ምድረ ግብፅ በእንተ ስደትኪ እምሀገረ አቡኪ ኢየሩሳሌም እምፍርሃተ ገጹ ለሄሮድስ ቀታሌ ሕፃናት ከመ አክበርክወን ወቀደስክወን ለ12 አድባራት ኵሎን ኢየሩሳሌም ሀገርኪ ለእሎኒ አክብሮን ወቄድሶን። ወእሙንቱ ደብረ ሃሌ ሃሌሉያ ወአክሱም መካነ ጽዮን ታቦተ አምላከ እስራኤል ወገዳመ ዋሊ ዘእምሀገረ አጋእዝት ወሚመ ትግራይ ወእምደ አምሐርኒ ሀገረ ሮሃ ወእምአፍላገ ግዮን እስከ አምባሰል ወባሕር ሐይቅ ምስለ ዛቲ ባሕር ጻና ወደሴታቲሃ። ወእምጎጃም ክልኤተ አድባራት ልዑላት ይኩና ምስለ ክልኤቱ ባሕረ ክፍላት ዘሀገረ ሰብአ አምሐራ ወእምሀገረ ሸዋሂ ሀገረ ግራርያ ወደብረ ወግዳ ምስለ ወርህባ ይከውኑ ክልኤተ አድባራት ደብረ ዝቋላ ወኤረር። ካልኡሂ ወሣልሱ ክፍል ይኩን ምስለ ደብረ ክሊና ወደብረ ቆጵሮስ ወገዳመ ሞጋ ወጉጉት እስከ መርህባ ለሀገረ ቀያ ወደብረ ሐንታ። ወራብዑኒ ክፍል ደብረ ውፋት ወታሕቴሁኒ ደብረ ያሻ ወገዳመ ዶኖስ እምሀገረ ረምሴ እስከ ነቅዐ ማይ ውእቱ ደብር ዘይብልዎ መንጥቅ ወደብረ ጋግኒ ዘሀገረ ያጉም ወዘሐዘሎ ወሀገረ ሰርማት መካነ ገሊላ። ወዝንቱኒ እምፈለገ ሽምራ ኩሬ እስከ ፈለገ እንዳ ይኩን ክፍለ ርስትኪ ምድረ ሸዋ እስከ ዳግም ምጽአትየ ውስተ ዓለም ለኮንኖ ሕያዋን ወሙታን በመንግሥተ አቡየ ዘበሰማያት ዘኢየኀልፍ። ወእምዝ ተስአልክዎ ለወልድየ አሐተ ነገረ እንዘ እብል ንሑር ሀገረ ሸዋ ከመ እርአያ ለምድረ ግራርያ ወዓዲ ሸዋ ወሞረት አስማተ እሉ ሠለስቱ አህጉራት አስተፍሥሐኒ ጥቀ ልብየ። ወለሀገረ አክሱም ዖድክዋ በእገርየ ወለካልኣትኒ አድባራተ አጋእዝት ርኢክወን። ወአውሥአኒ ወልድየ ወይቤለኒ ኢይከውን ዝንቱ ነገር እስመ በጽሐ ወአልጸቀ ውስተ ሀገርኪ ኢየሩሳሌም። ባሕቱ ንዒ ንሑር ውስተ ፍና እሉ አድባራት በመልዕልተ ደመና ዘሰረገላ ብርሃን ዘነሣእነ በዲበ ሰረገላ እምአየር ሖርነ ሀገረ ሸዋ ወበጻሕነ ሀገረ ግራርያ። ወአውሥአ ሶቤሃ ወይቤለኒ በደኃሪ መዋዕል በታሕተ ዛቲ መርሕብ ሀሎ ዐቢይ ጾማዕት ይነብር ውስቴታ ዐቢይ መነኮስ የዐቢ ንጹሕ እምንጹሐን ኤልያስ። ወእምኔሁ ይትወለድ ብዙኃን መነኮሳት በመንፈስ ቅዱስ እምሥርዓተ ሕግየ ሐዲስ። ወእለ ያፈቅሩኪ ወየሐንጹ አብያተ መርጡል በስምኪ በኵሉ አዕጻዲሃ ይትረከቡ በውስቴታ ወያከብርዎ ለመሥዋዕተ ጽድቅ። ወአነሂ እትወከፍ ቍርባኖሙ ከመ ቍርባነ አቤል ወመልከ ጼዴቅ። ወእምዝ መሥዋዕቶሙ ከመ ዕጣኖሙ ለአሮን ወሳሙኤል ወዘካርያስ ነቢያተ ሕግየ በጽድቅ። ወነጽሪ መንገለ ምትራ ለዛቲ ሀገር ዘባቲ ደብር ወአብኦሙ ነዋኃት ማእከለ ማዕዳት ንኡሳት ደብር ማእከለ ደብራት ዘኮነት ወትመስል ከመ ወርቅ ከዋክብት አጽዳድ ውስተ መርሕባ። ወእምላዕለ ዝንቱ ፈለግ ዐቢይ ዘይወርድ ማይ መንገለ ጎዣም በታሕተ ዝንቱ ምድር መግቦር በቈላሁ እሉ ሰብዐቱ አድባራት ውስተ አሐቲ ደብር ትትበሀል ወይእቲ መሬት ወካልእታ ዕጣ ወሻ ዘምድረ መግዳ ክፍል ርስቶሙ ይእቲ ለካህናተ አክሱም እለ መጽኡ እምኢየሩሳሌም ርስተ አቡኪ ዳዊት ወለኪ ወሀብኩኪ። አላ ክልኤሆን አድባራት መርሕበን እስከ ውእቶን ፈለግ ዘይብልዎን ዥማ ወኵላ ሊባኖስ ወቈላ። ወሀብኩኪ ዐሥራተ ምስለ ዝኩ ሀገረ ግራርያ ወእሎን አህጉራት አልዐልክዎን ወአክበርክዎን ከመ ሀገረ ይሁዳ ወናዝሬት ወቤተልሔም ወረሰይክዎን ከመ የውሕዛ ሐሊበ ወመዓረ። ወአኀድር ላዕሌሆሙ በረከተ አቡየ ወመንፈስ ቅዱስ እስከ ለዓለም ወኢይትኀጣእ እምኔሆን ጽጋብ ወፍቅር ወሰላም ወፍግዓ። ወእምድኅረዝ ሖርነ እንዘ ሀሎነ በደመና ወበጻሕነ ደብረ ኤፋት ወዐረግነ በሰረገላ ብርሃን ወነበርነ ዲቤሃ። ወአርአየነ ሀገረ አስቦት ወክልኤቱ አድባራት ልዑላት ወስማ ለአሐቲ ደብር ደብረ ወገጋ ወለካልእታ ደብረ ዘሐዘሎ። እላኒ አድባራት ይኩና ተዝካረ ርስትኪ ከመ ምድረ ግራርያ ወሀገረ መግዳ ወሞረት። እለንቱ ክፍለ እሉ ቅዱሳን ዘነገርኩኪ ሀገረ ግራርያ ምስለ ክልኤቱ አድባራት ዘሀገረ ኤፋት ወዝቋላ ወኤረር።